ହ୍ୟାଲୋ ହାଏ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ସେ ଥିବେ। ଆମେ ତ ଭଲ୍ ଅଛୁଁ। ୱେଲକମ୍ କରୁଛେଁ ଗୋଟେ ମୋର୍ ଛୋଟିଆ ବ୍ଲଗ୍‌କେ। ତ ଫ୍ରେଣ୍ଡସ୍, ଇଟା ମୁଇଁ ବସିଥିନି, ଏଇଟା ହେଇଥିଲା ଟାଇମ୍ 10 ବଜେ। ତ ମୋର୍ ରନ୍ଧାବଢ଼ା ଠାନୁ ଆଜି ମୁଇଁ ଭିଡ଼ିଓଟା ଷ୍ଟାର୍ଟ କରୁଛେଁ। ତ କେନ୍ତା ଅଛନ୍ ଆପଣମାନେ ଯେ ଜରୁର ସେ କମେଣ୍ଟରେ ବତାବେ। ତ ଫ୍ରେଣ୍ଡସ୍, ଦେଖ, ଇଆଡ଼େ ମୁଇଁ ମୂଲା ଶାଗ୍‌କେ କିନି ବାଇଗନ୍ ଟମାଟୋ ଦେଇକରି ମୂଲା ଶାଗ୍ ସିଝେଇ ପକେଇଥିନି। ତ ସିଝିଗଲାକେ ଇଆଡ଼େ ଉଲ୍ଚି ଦେଇଥିନି ନ ଥାଲି ଗୁଟେରେ, ଆଉ ଇଆଡ଼େ କଢ଼େଇକେ ବସେଇ ଦେଇଥିନି। ସୁର୍ଷୋ ମିର୍ଚା ଦେଇକରି ରାଖେ ରାନ୍ଧି ପକାମା ମୂଲା ଶାଗ୍। ତ ମୁଇଁ କେନ୍ତା ରାନ୍ଧୁଛେଁ ଆପଣମାନେ ଦେଖୁନ୍, ଜାନିପାରବେ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଗୋଟେ ଲାଇକ୍ କରିଦେବେ, ଗୋଟେ ସେୟାର କରିଦେବେ ଏଣ୍ଡ ପ୍ୟାରା ସା ଗୋଟେ କମେଣ୍ଟ କରିଦେବେ। ତ ଫ୍ରେଣ୍ଡସ୍, ଇଆଡ଼େ ଦେଖ, ମୁଇଁ ସୁର୍ଷୋ ଦେଇଦେନି, ମିର୍ଚା ଦେଇଦେନି, ଆଉ ତାପରେ ମୁଇଁ ଶାଗ୍‌କେ ଲଗେଇ ପକାମି। ନୁନ୍ ନୁନା ବି ଆଗରୁ ମୁଇଁ ଏକା ଲଗେଇ ଦେଇଛେଁ। ତ ଏଇଟା ଟିକେ ପାଏନ୍ ଭଲିଆ ଅଛେ ତାଲି ଶାଗ୍ ବଲେ, ତ ଏଇ ପାଏନ୍ ପୁରାପୁରି ଅଁଟି ଯିବା ବେଲେ ଶାଗ୍ ପୁରା ରେଡ଼ି ହେଇଯିବା। ତ ଶାଗ୍ ଅଁଟବାର୍ ତକ୍ ଟିକେ ମୁଇଁ ବସେଇଦେମି ଶାଗ୍‌କେ। ତ ଇଆଡ଼େ ଶାଗ୍ ସୁଗି ପରଝି ଦେନି। ତ ଏଇଟା ବସବାର୍ ଲାଗି ଶାଗ୍‌କେ ଟିକେ ଛାଡ଼ିଦେନି ପାଏନ୍ ଅଁଟବାର୍ ତକ୍। ତ ଇଆଡ଼େ ଶାଗ୍ ବି ରେଡ଼ି ହେଇଯାଇଥିଲାନ। ତାପରେ ଇଆଡ଼େ କିନି ଇଟା ମୋର୍ ବାପା କିନି ଆନିଥିଲେ ମଟନ୍ ଭଜା ବନାବାର୍ ଲାଗି, ଯେନ୍ଟା କି ଆଜି କିନି ଜଣେକର୍ ବିହା ଥିଲା, ତ ମଟନ୍ କାଟିଥିଲେ ବେଲେ କିନି ସେନୁ କିନି ଇଟା ଆନିକରି ଆଇଥିଲେ ଭଜା ବନେଇଦେବୁ ବୋଲିକରି। ତ ଇଆଡ଼େ ମୁଇଁ ଦେଖ ଭଜା ବନେଇ ଦେଇଥିନି। ହେତୁ ଲାଇଟ୍ ନି ଜଲୁଥାଇ, ଅନ୍ଧାର୍ ଜାଗାରେ ମୁଇଁ ଇଟା ରାନ୍ଧୁଥିନି ନି, ତ ସେଥିର୍ଲାଗି କଲା କଲା ଦିଶୁଥିଲା ବଲେ। ତ ଇଆଡ଼େ ଦେଖ, ମୋର୍ ଦାଦାର୍ ସାଙ୍ଗେ ଇଟା ଆମେ ଟିକେ ମଜା କରୁଥିନୁ। ମାନେ ହୁଏତ ମୋର୍ ଲାଗି କାହାର୍ ମନେ ଟିକେ ଖୁସି ହେଇପାରୁଛେ କି ଖୁସି ତ ହେଇପାରୁଛନ୍, ସେଟା ମୋର୍ ଲାଗି ବଡ଼୍ କଥା। ଆଉ କାଣା ହେଇପାରେ ଜୀବନରେ କହ? ମଜା ମସ୍ତି, ମୋର୍ ଦାଦା ଆଉ ମୋର୍ ବାଇମାନଙ୍କର୍ ଭଲ୍ ପାଇବା ମୋର୍ ସାଙ୍ଗେ ଏନ୍ତା ହିଁ ଥାଉ। ଆର୍ ସବୁଦିନ ଆମେ ଏନ୍ତା ମଜା ମସ୍ତି କରୁଥିସୁଁ ଆଉ ସବୁବେଲେ ଟିକେ ହସଉଥିସୁଁ ବୋଲି ମୁଇଁ ଚେଷ୍ଟା କରସିଁ ସବୁବେଲେ ହସାବାର୍ ଲାଗି। ତ ମୋର୍ ଭିଡ଼ିଓ ଇନେ ଏଣ୍ଡ କରଛେଁ, ଫେର୍ ଦେଖାମା ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ। Bye bye.